बुआ गो तो मन के देखला के मोके केदा केदा ऊपर ऊपर लागू छी गा छोटा के होए ये बुआ मुई तोर बुआ कर पेन फाड़ी नेला के जइथिली रे बेरी मने तू ठाको छबो विद्या को सबने ठकबार बोलू छे जे एबाटे पेन बहले आनला के जइथिली आ छोटा तो वही तोरा सु छे ओए मोर কথা শুনো তো কথা হ্যালো বুয়া পরে নেই চিল্লা বাজির কথা আছে গা না মনে দেখবার হ্যালো এই এটা বড় মিলমিলি ডারে বুয়া জানি করবি না দেখবার জি बुढ़ा नॉर्मली टायर बुआ खाने तो मन गुण कर तो बुढ़ा बुढ़ी लोग के बोली कर तोर बयस को मान नहीं देखा छोटा के ओए हेले सब आजा जानता के बेलू हेले काढ पाय मत डाकिला मा नहीं मुख के बेलू डाकलू नाही मा मो फेमती काउनी मैं मत काढ पाय डाकिला ओए का काजे डाकली होय होय ओड़ा छदा मो बोली कर पेन फारी नीचे हो फते काय गो ओए हेले केन पाके गो ए केनाल उड़ा पाके ने फते काय ओए जे हम बाकी कथा छाड़ तो के तो चिल्ला ने के मके भी तीन चिल्ला जे तोर ना कहना मोर ना पुआ होए हेले आजा के बोलसु आजा बली गो ओजा हां तब तो मैं केन तोर आई के हमारी चकुना ओजा के ओजा बोलसी हेले काय पे बलबी गो मनोस बेले नहीं आता बुढ़ा बोलसी रे बेड़े ए मां बुढ़ा लोग के बुढ़ा नहीं बोल भी जाके धंगरा मारे गोड़ छ या तो मुई ले के मारी नहीं जाने के मारी देखो ये हटो नोड़िया पेन पीबू का वाह रोटो मारू छे छोटा के वाह तू तो देश दुनिया का गिल्ला लोग है मुई का नहीं जाने जे सुन न गो काय हला गो मुके बुरा नहीं बोलबू हां काय पे बलबी गो हेले आजा ओजा नहीं बोलते कुछ की है हेले काय पे बलबी गो मनुष्य बेले कहे ए नियो फेटी उचकी नहीं कि मरी जाऊं ओए तने तो मोई उचकी है बेजा मोर में जी के केन पोसबा तोर बुआ पोसबा तोर जोटा पड़े मोने पोसबे ने हैं ओए नी केड़ा बुआ मोके बने नहीं लगे बने लगे ए साम ये बुआ तोर ना के ना छन पोता मन ना सुन बा काय गो होए हेले आजा हां ओजा मना हेउची हां माली मोली ये बुआ मोली
কেটা মলি মলি বেলে মরি গলু কে বলুছু সব জানো জামাই তুই মরি যা মই মলে বেলে কহরে তম মনে সব বাজ পড়ি যাব জাইছ তো সটাকে হয় তুই মলে আমি কেনতা করবি জানছু হয় উদলি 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 নাচ মনুষ করবি বলুছু তো হ্যাঁ জানু ছে ইয়াদ রে মুই বুড়া নেস অরনর বুড়া রে বেড়ি মোর জোশ তো দেখবু বলে তার হোশ উড়ি যাবা হেলে যা ও হেলে মোর না তো জানলু না গো হ্যাঁ। হেলে আগোটে মোর ভয়নার না জান নাই জানো কি গো আর তাহলে তুই কোন অলগে ঘুষতা তোর এক্সপায়ারি ডেট হচ্ছে তুই অলগে ঘুষ তো হ্যালো বুয়ারে এটা তো আর জার্সি ওসের পরা দিশুছে হ্যালো এই ইবাটে এ মন্টু বাটে কিছু নেই মোর বাটে দেখ এ তো বোঝাবার লোক সটাকে তুই ঠাকুর ছুব বিদ্যা কসম দি ঠকবার রে ওই দেখো সব জানো জামাই এ অনিল দাদা বি চশমা পিনিছে যে তার বাটে দেখো বুড়া বাটে দেখ এই একে লোক দেখুছ অসকলা হেবি নে ওই মকে লাজ লজনা করবা বুড়া বুড়ি লোককে দেখনু সটাকে ওই দাদা লেংটি ঘিসি ये बुढ़ा আর কি বি বুড়া বেলু না कैसे बलबे गो এ উচকি হেবি দেখ উচকি হেবি বলুছে সটাকে হয় नहीं गो उसके नहीं हुआ আকাশে বুড়া বুড়া বলছু बुढ़ा तो ठाको छुबो। कौशा गो বিদ্যা কসম নি ঠকবার বলুছে যে আরে ভাই সটাকে মুই ফোনে পোটাবা বেলে তো তুমি ডিস্টার্ব করি পকাউছ না রে বুড়া অঙ্করিয়াটা মনে সবু অঙ্করিয়াটা মনে মুই জানি সব জানো জামাই साथ क्या गो হয় যে না গো ये आजा ও मो ना जाने ले कौन दबा मते তোর না জানলে होए गो এ ভাই আজকাল কেটা মেলুছে রানো দেখুছে কেটা ধরিছিলি হয় তোর না হয় ধরিছে বে হাতে পুড়িয়াটা ধরিছে সটাকে ওই চনা লিয়া ধরিছে চনা লিয়া ये आजा হ্যাঁ चना लिया मैं नहीं खाए गो কেটে ভাঙ भांग भी नहीं खाए गो चॉकलेट खाए से চকলেট खाए गो चॉकलेट तो टोका गोटे नहीं है ओए और दुकान में बन गया तोर ना कहना है चलो ये आजा ओ मो ना कहबा पूर्व आ किछि कहबा को चाहू छी म हाँ खाए गो हाँ ठीक है ताहले सुनी दियो हाँ ठीक है ताहले सुनी दियो होए गो हाँ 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 मुई खोने भरा टाबे সটাকে होए होए दोदा मुई खोने भरा टा कह काजे कि আমাই কান কুড়কুড়ে দেশে বেলার তো দেলা কুচ কি তুই ঠাকুর ছুব বিদ্যা ठीक কসম রে ताहले सुन हाँ हाय रे ए मुई रसाले नाने ও রসালি দলিছে सुनो चना হয়
হায় রে মুই তোর পিন্টুর দেবানে শুনুছ না হয় শুনুছে হায় রে মুই রসালে নানে হায় রে মুই তোর পিন্টুর দেবানে মুই রসালে নানে রে তালে পিন্টুর দেবানে রে এ মোর রাজা বুড়া গো এ মোর চন্দা বুড়া এ মোর রাজা বুড়া গো এ মোর চন্দা বুড়া ହେଲେ ଏ ଭଉଣୀ ଏ ତୁମେ ମାନେ ଏଠି କ'ଣ କରୁଛ ଆସିକି ଦେଖ ମୁଁ ଟିକିଏ ସେ ଜାଗାରେ ରହିଗଲି ବୋଲି ନା ତୁମେ ଚାରିଜଣ ଆସିକି ମନ ଇଚ୍ଛା ଯାହା ଇଚ୍ଛା କରିଯାଉଛ ତମର ସୁଖ ହେଲା ଯେ ହେଲା ନା ହୋ ହେଲେ ତୁମେ କିଏ କ'ଣ ପାଇଁ ଆସିଛ ଏ ପାଖକୁ ଆମେ ତ ଆମର କାମ କରି ଆସିଛୁ ସଟାକେ ଯାଅ ତୁମେ ତୁମ ରାସ୍ତାରେ ଚାଲିଯାଅ ଦେଖ ଏ ପାଖରେ ତୁମର କିଛି କାମ ଫାମ କିଛି ନାହିଁ ତୁମେ ଚାଲିଯାଅ ଏଠାରୁ ତମର ସୁବିଧା ହେଲା ଯେ ହେଲା ନା ହୋ সব জানুছা মই ଆରେ ତୁମେ ଯହ କେତେ ଆସିବି ଆରେ ତୁମକୁ ଯିବା ପାଇଁ କହିଲି ନା ମୁଁ ଯିବି ନା ହୋ କେତେ ଆସିବି ହେ ଭଗବାନ ତୁମେ ଏଠାରୁ ଚାଲିଯାଅ ଯଉଛେ ଆରେ ଯଉଛେ ଜାଣିଲି ନା ନ ଯହ তোর চোরা লুকা কথা কে জানলে না মুই যাউছ ଏ ସଖୀ ମାନେ ଏ ଭଉଣୀ ମାନେ ତୁମ ମାନଙ୍କୁ ଟିକେ ଲଜ୍ଜା ଲାଗିବା କଥା କ'ଣ ପାଇଲ ଦେଖ ସେ ବୁଢା କେତେ ବୟସର ଲୋକ ଆଉ ତୁମର ବୟସ କେତେ ଏଠାରେ ଆସିକି ପ୍ରେମ ଉଛୁଲି ପଡୁଛି ତ ନାଇଁ ଲୋ ସେମିତି ନାଇଁ ତା ସାଙ୍ଗରେ ଆମେ ଗପୁଥିଲୁ ଲୋ ଗପ କରୁଥିଲ ହଁ ଲୋ ଏ ସାଙ୍ଗମାନେ ହଁ ଆସ ଲୋ ଆସ ଚାଲ ଆମ ଘରକୁ ଆମେ ଫେରି ଯିବା ଏଥର ଠିକ ଅଛି ଲୋ ହଁ ହଁ ଚାଲ ଲୋ ଯିବା ହଁ ଲୋ କିଏ ତୁମେ ପୁଣି କିଏ ଦେଖିକି ଚିହ୍ନି ପାରୁନା ନା ମୁଁ ଜମାରୁ ଚିହ୍ନି ପାରୁନି କି ଜାଣିପାରୁନି ଆପଣ କ'ଣ ପାଇଁ ଆସିଛନ୍ତି କ'ଣ ପାଇଁ ଆସିଛି ହଁ ଶୋଷ ହଉଥିଲା ତ ପାଣି ମାଗିବା ପାଇଁ ଚାଲି ଆସିଛି ଦେଖ ବାବୁ ଆମ ପାଖରେ ପାଣି ଫାଣିର କିଛି ନାହିଁ ତୁମେ ଏଠାକୁ ଆସିନ ଯାଉନ ସେ ପାଖରେ ଗୋଟିଏ ପୋଖରୀ ଅଛି ସେ ପାଖରେ ପାଣି ପିଇ ତୃଷା ମେଣ୍ଟନ କରିବ ହେଲେ ସେଦିନର କଥା ବୋଧେ ତମର ମନେ ପଡୁନି କୋଉ ଦିନ କଥା ଆରେ ମୁଁ ଜାଣିପାରୁନି ଜାଣିପାରୁନ ନା ନା ମୁଁ ତୁମକୁ ଚିହ୍ନିନି ଜାଣିନି ସେଇଦିନର ଆଚ୍ଛା। କଥା ମୁଁ କେମିତି ଜାଣିପାରିବି ରାଜଶ୍ରୀ ତମେ କେବେ କ'ଣ କାହାକୁ ଭଲ ପାଇନ କ'ଣ ଭଲ ପାଇବା ହଁ ନା ମୁଁ ଭଲ ପାଇନି ଯଦି ଭଲ ପାଇନି ତାହେଲେ ଜାଣିବ କେମିତି ଦି ହୃଦୟର ମଧୁର ମିଳନ ସେଇଆ ପୁଣି କ'ଣ ସେଇଟା ପୁଣି କ'ଣ ହଁ ହେ ହେ ର ମୁଁ ସେଇଟା ହିଁ ତମକୁ ଏଇଠି ଶିଖେଇ ଦେବି କ'ଣ ଶିଖିବ ନା ଏ ହୃଦୟର ଅନ୍ତରଙ୍ଗ ସେଇ ମଧୁର ମିଳନ ତୁମେ କ'ଣ କହୁଛ ବାବୁ ମୁଁ କିଛି ବୁଝିପାରୁନି କିଛି ବୁଝିପାରୁନା ନା ମୁଁ କହୁଛି ସବୁଦିନ ପାଇଁ ନ ହେଲେ ନାହିଁ ଗୋଟାଏ ଦିନ ପାଇଁ
ଭୋର ହେଇଯାଅ। ତୁ ମୋର ମୂର୍ଖ। ତୁ ପୁଣି ମତେ ପ୍ରେମ ଭିକ୍ଷା ମାଗିବା ପାଇଁ ଆସିଛୁ। ତୁ ତୋ ମୁହଁରେ ଟିକେ ଲଜ୍ଜା କରିବା କଥା ଅଛି। ମୋ ମୁହଁରେ କାହିଁକି ଲାଜ ଲାଗିବ? ଆରେ ଲାଜ ହଉଛି ନାରୀର ଗହଣା। ତୋ ଭଳି ନାରୀ ଯଦି ରାସ୍ତା କଡ଼ରେ ପ୍ରେମ ଯାଚି ପାରେ ତାହେଲେ ଆଜି କାହିଁକି ପ୍ରେମ ଦେଇ ଭିକ୍ଷା ଦେଇପାରିବନି? ଦେଖ ବାବୁ, ମୁଁ ପ୍ରେମ ଯାଚିବା ଭିକାରୀ ନୁହଁ କି ମୋ ପ୍ରେମ ଉଛୁଲି ପଡୁନି ଯେ ମୁଁ ତୁମକୁ ଦାନ କରିବି। ଆରେ ନାଇଁ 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 ନାଇଁ, ଜମାରୁ ହେଇପାରିବନି ମ। କାହିଁକି